ວັນທີ 1 ຕຸລາຄົມ 2568 ແພດຍິງ ສະລິນາ ແສງອະລຸນ ຜູ້ອຳນວຍການສູນແມ່ທີ 3 ນະຄອນສະຫວັນ ເປັນປະທານເປີດການອົບຮົມພັດທະນາສັກກະຍະພາບເລື່ອງເທັກໂນໂລຢີການວາງແຜນຄອບຄົວ ແລະ ການດູແລສຸຂະພາບອະນາໄມສະຕີ ສຳລັບບຸກຄະລາກອນສາທາລະນະສຸກ ນະຫ້ອງປະຊຸມຟໍຣັມບອນຣູມ ໂຮງແຮມພາຣາດິໂຊໂຮເທວ ເຈເຄດີໄຊ ຈັງຫວັດນະຄອນສະຫວັນ. ດຳເນີນງານໂດຍຄລັສເຕີໄວຮຽນໄວລຸ້ນ ເພື່ອສົ່ງເສີມຄວາມຮອບຮູ້ກ່ຽວກັບວິທີການຄຸມກຳເນີດຢ່າງຖືກຕ້ອງ, ການເຂົ້າເຖິງບໍລິການຄຸມກຳເນີດກຶ່ງຖາວອນຕາມສິດທິປະໂຫຍດ ແລະ ສິດທິປະໂຫຍດທີ່ສຳຄັນສຳລັບໄວລຸ້ນໄດ້ແກ່ ໜຶ່ງ ການຕັດສິນໃຈໄດ້ດ້ວຍຕົນເອງ, ສອງ ໄດ້ຮັບການຮັກສາຄວາມລັບ ແລະ ຄວາມເປັນສ່ວນຕົວ, ສາມ ໄດ້ຮັບການບໍລິການອະນາໄມການຈະເລີນພັນ, ສີ່ ໄດ້ຮັບຂໍ້ມູນຂ່າວສານ ແລະ ຄວາມຮູ້, ຫ້າ ໄດ້ຮັບສະຫວັດດີການສັງຄົມຢ່າງສະເໝີພາກ ໄມ່ເລືອກປະຕິບັດ. ໂດຍມີເປົ້າໝາຍສຳຄັນໃນການລົດອັດຕາການຄອດມີຊີບໃນຍິງອາຍຸ 10 ເຖິງ 14 ປີ.